ܦܪ̈ܓܢܐ ܡܘܚܒ̈ܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ. ܐܢܐ ܪܘܡܠܐ ܪܘܣܬܡ ܝܘܢ، ܡܚܘܪܙܐ ܕܐܕܝܘܡ ܕ Voice for Hope ܡܢ Assyria Today TV. ܗܘܝܬܘܢ ܒܣܝܡ̈ܐ ܩܕ ܡܢܕܪܫ ܩܐ ܕܝܝ ܐܪܚܐ ܩܘܒܠܬܘܢ ܓܘ ܒܬܘ̈ܬܘܟܘܢ. ܐܕܝܘܡ ܒܥܝܢ ܗܡܙܡܢ ܒܘܬ census. ܒܝܕܥܝܐ ܝܘܢ ܪܒܐ ܡܕܥܢܝܬ̈ܐ ܫܩܝܠܐ ܝܬܘܢ ܗܠ ܐܕܝܐ، ܒܝܕܥܝܐ ܝܘܢ ܪܒܐ ܚܘܪܙܐ ܗܘܝܐ ܝܢܐ ܩܕ ܡܕܥܢܝܬ̈ܐ ܪܒܐ ܐܢܢܩܝ̈ܐ ܝܗܒܐ ܝܢܐ. ܐܚܟܝ ܒܥܝܢ ܗܘܐ ܣܗܡܐ ܕܓܢܝ ܕܐܗܐ ܡܢܕܝ ܡܩܪܒܢ ܗܘܐ ܠܗ، ܣܒܒ ܕܡܓܕ ܪܒܐ ܐܢܢܩܝܐ ܝܠܗ ܩܕ ܐܚܢܢ ܦܝܫܚ ܒܢܝܐ ܕܘܙ، ܩܕ ܡܨܚ ܫܩܠܚ ܪܒܐ ܡܢ ܡܢܕܝܢ̈ܐ ܕܩܕ ܩܐ ܕܝܢ ܟܐ ܡܨܝ ܗܝܪܝ، ܩܐ ܝܠ̈ܐ ܙܥܘܪ̈ܢ ܟܐ ܡܨܝ ܗܝܪܝ ܒܘܬ education، ܩܕ ܡܨܚ ܗܘܝ ܠܢ ܚܕ ܩܠܐ. Census ܐܝܟ ܒܝܕܥܝܐ ܝܬܘܢ ܟܠ 10 ܫܢ̈ܐ ܐܗܐ ܡܢܕܝ ܟܐ ܩܘܡ، ܘܐܗܐ ܫܢܬܐ ܝܠܗ ܗܝ ܫܢܬܐ ܕܩܕ ܒܢܝܬܐ ܝܠܗ. ܦܪܦܘܠܢ ܡܢܘܟܘܢ ܐܢ ܠܐ ܗܘܝܬܘܢ ܫܩܝܠܗ ܗܘ form ܕܡܠܝܬܐ ܕ census، ܚܘܫܘܢ online، ܐܗܐ ܡܢܕܝ ܥܒܘܕܘܢ ܠܗ ܝܢ ܩܪܝܡܘܢ ܥܠ ܕܗܝ number ܩܕ ܝܠܗ، ܘܐܢܐ ܡܕܥܢܝܬ̈ܐ ܗܠܡܘܢ ܠܗܘܢ. ܠܐ ܝܠܗ ܟܠܝܬܐ ܥܠ ܗܘܝܬܘܢ citizen ܝܢ ܠܐ ܗܘܝܬܘܢ citizen، ܗܕܟܐ ܡܢܕܝܢ̈ܐ ܠܝܬ. ܐܚܟܝ ܒܢܝܬܐ ܕܘܙ ܓܪܓ ܦܝܫܐ ܩܘܡܬܐ. ܐܢܐ ܚܕ form ܩܕ ܡܢ ܫܘܬܦܘܬܐ ܕ Los Angeles، ܡܝܩܪܐ ܪܡܘܢ ܩܕ ܝܗܘܐ ܚܕ ܡܢ ܡܪܚܛܢ̈ܐ ܕ president ܕܫܘܬܦܘܬܐ ܫܢ̈ܐ ܕܥܒܪ. ܐܗܐ ܡܢܕܝ ܓܘ social media ܡܘܬܒܐ، ܐܢܐ ܚܫܒ ܠܝ ܪܒܐ ܫܦܝܪܐ ܡܢܕܝ ܝܠܗ ܩܕ ܡܨܢ ܩܐ ܕܝܘܟܘܢ ܡܚܙܝܢ ܩܕ ܐܝܟܐ ܓܪܓ ܟܬܒܚ ܩܕ ܐܚܢܢ ܝܘܚ Assyrian، ܩܕ ܡܨܚ ܦܝܫܐ ܒܢܝܐ. ܗܪ ܒܗܝ ܥܕܢܐ ܒܥܝܢ ܩܕ ܒܘܬ ܕܐܗܐ ܡܢܕܝ ܫܩܠܝܬܘܢ ܝܘܠܦܢ̈ܐ، ܫܩܠܝܬܘܢ ܡܕܥܢܝܬ̈ܐ، ܩܕ ܟܡܐ ܐܗܐ ܫܘܠܐ ܐܢܢܩܝܐ ܝܠܗ. Mister Andrew, if you could please put that form up for me. Thank you so much. ܐܢ ܒܚܙܝܐ ܝܬܘܢ ܥܠ ܕܐܗܐ ܗܕܝܐ ܐܗܐ form ܕܒܘܩܪܐ ܕܬܫܥܐ، ܩܕ ܠܬܝܓܘ ܡܚܝܐ ܝܢܐ ܚܕ X ܘܟܬܝܒܐ ܝܢܐ Assyrian. ܐܝܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ. ܐܢ ܗܕܟܐ ܡܠܝܬܘܢ ܠܗ ܐܗܐ form، ܟܐ ܡܨܚ ܦܝܫܚ ܒܢܝܐ ܒܕܘܙ ܘܗܘܝ ܠܢ ܚܕ ܪܒܐ ܨܦܝܝ، ܒܥܝܢ ܬܢܝܢ result ܒܘܬ ܕܐܢܝ، ܒܘܬ ܕܐܗܐ census. Thank you, Andrew. ܐܢ ܐܝܬܠܘܟܘܢ ܡܢܕܪܫ ܒܘܩܪ̈ܐ، ܟܐ ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ ܕܩܕ ܕ census ܝܢܐ، ܐܝܟ ܕܐܡܝܪܝ ܟܐ ܡܨܝܬܘܢ ܐܙܠܝܬܘܢ ܥܠ website ܘܐܗܐ ܡܢܕܝ، ܐܗܐ form ܡܠܝܬܘܢ ܠܗ، ܝܢ ܩܪܝܬܘܢ ܐܗܐ form ܡܠܝܬܘܢ ܠܗ، ܐܢ ܠܐ ܝܬܘܢ ܩܘܒܠܗ ܒܐܘܪܚܐ ܕܟܬܒܐ. ܐܝ ܕܬܪܝ ܒܥܝܢ ܗܡܙܡܢ ܐܕܝܘܡ ܒܘܬ ܕܐܗܐ ܩܕ ܐܗܐ quarantine ܝܠܗ ܩܕ ܐܚܢܢ ܟܠܢ ܐܕܝܐ ܓܘ ܒܬܘ̈ܬܐ ܝܘܚ. ܐܗܐ ܡܢܕܝ، ܒܝܕܥܝܐ ܝܬܘܢ ܚܕܟܡܐ serious ܕܒܩܚ ܠܗ، ܣܒܒ ܐܗܐ ܡܪܥܐ ܟܐ ܡܨܐ ܩܐ ܟܠܗ ܗܘܐ، ܠܐ ܬܚܡܢܚ ܩܕ ܐܚܟܝ ܩܐ ܕܝܢ ܗܝܟ ܥܕܢܐ ܠܐ ܐܬܐ. ܓܘ social media ܝܢ ܕܘܟܢ̈ܐ ܐܚܪ̈ܢܐ ܩܕ ܒܩܪܝܐ ܝܘܢ، ܒܚܙܝܐ ܝܘܢ ܩܕ ܟܡܐ ܟܠܗ ܛܥܢܢܬܐ ܕܡܢܬܐ ܝܢܐ ܡܢ ܕܐܢ ܦܪ̈ܨܘܦܐ ܕܩܕ ܦܠܚܐ ܝܢܐ ܓܘ health industry، ܡܟ ܕܟܬܘܪ̈ܐ، nurses، ܟܠ ܚܕ ܦܪܨܘܦܐ ܩܕ ܦܠܚܐ ܝܠܗ ܓܘ ܡܪܨܚܢ̈ܐ، clinics، ܩܕ ܝܢܐ ܗܝܪܢܐ ܕܐܢ ܡܪ̈ܥܢܐ. ܒܣ ܐܚܢܢ ܕܐ ܫܩܠܚ ܠܗ ܫܘܦܢ ܩܕ ܠܐ ܗܘܚ ܚܕ ܡܢ ܕܐܢܝ، ܠܐ ܡܬܚ ܒܘܫ ܙܘܕܐ stress، ܒܘܫ ܙܘܕܐ ܫܘܠܐ ܥܠ ܩܕܠܐ ܕܐܢܝ ܥܙܝܙ̈ܐ، ܩܕ ܚܕܟܡܐ ܩܫܝܐ ܦܠܚܐ ܝܢܐ، ܩܕ ܐܢܝ ܡܪܨܚܢ̈ܐ ܡܨܝ ܩܕ ܐܢ ܦܪ̈ܨܘܦܐ ܕܩܕ ܬܦܝ ܝܢܐ ܒܕܐܗܐ ܡܪܥܐ ܒܣܡܝ ܠܗܘܢ. ܒܣ ܐܚܢܢ ܕܐ ܓܪܓ ܥܒܕܚ ܗܘ ܡܢܕܝ ܩܕ واجب ܝܠܗ، ܠܐ ܐܙܠܚ ܟܣ ܚܕ ܕܗܘ ܐܚܪܢܐ، ܦܠܛܚ mask ܡܬܚ ܥܠ ܦܘܡܢ، ܦܬܢ. ܐܢ ܡܢܕܝܢ̈ܐ ܕܩܕ واجب ܝܢܐ ܥܒܕܚ ܠܗܘܢ، ܗܝ ܥܕܢܐ ܦܠܛܚ ܥܒܪܚ ܐܝܕܢ ܚܠܚ ܠܗܘܢ، ܒܨܘܠܐ ܕܩܕ ܦܠܝܛܚ ܒܕܪ ܠܐ ܥܒܪܚ ܓܘ ܒܝܬܐ. ܐܢܝ ܡܢܕܝܢ̈ܐ ܕܩܕ ܗܠܒܬ ܟܠܢ ܐܕܝܐ ܒܝܕܥܝܐ ܝܘܚ، ܣܒܒ ܪܒܐ ܡܕܢܝܬ̈ܐ ܦܝܫܐ ܝܢܐ ܡܘܩܪܒܐ ܓܘ ܕܐܢܝ ܟܡܐ ܥܕܢܐ ܕܩܕ ܐܗܐ ܡܢܕܝ ܩܘܡܬܐ ܝܠܗ. ܐܗܐ ܡܢܕܝ ܥܒܕܚ ܠܗ ܩܕ ܠܐ ܦܝܫܚ ܡܢܕܪܫ ܡܙܝܕܚ ܥܠ ܕܐܢ ܡܪ̈ܥܢܐ ܕܩܕ ܗܕܝܐ ܓܘ ܡܪܨܚܢܐ ܝܢܐ. ܣܠܡܬܘܬܢ ܚܡܚ ܠܗ ܩܐ ܓܢܢ، ܩܐ ܟܠܦܬܢ، ܩܐ ܥܙܝܙܢ. ܒܝܕܥܝܐ ܝܘܢ ܐܕܝ ܥܕܢܬܐ ܕܥܐܕܐ، Easter ܝܠܗ، ܕܩܝܡܬܐ ܕܡܪܢ، ܚܕ ܬܪܝ ܫܒ̈ܐ ܐܚܪ̈ܢܐ. ܒܝܕܥܝܐ ܝܘܢ ܩܕ ܟܠܢ ܡܟ ܗܡܫܐ ܐܬܘܪ̈ܝܐ ܗܘܝܚ، ܗܡܫܐ ܚܘܒܢ̈ܐ ܓܡܝܥܐ ܝܘܚ ܓܘ ܚܕ ܒܝܬܐ، ܘܐܗܐ ܡܢܕܝ ܢܛܝܪܘܚ. ܐܝܢܐ ܐܫܝܬܐ ܐܗܐ ܡܢܕܝ ܠܐ ܥܒܕܚ ܠܗ، ܣܒܒ ܒܝܕܥܝܐ ܝܬܘܢ ܐܕܝܐ ܪܒܐ، ܪܒܐ ܚܪܒܐ ܥܕܢܐ ܝܠܗ. ܘܠܐ ܝܘܚ ܒܝܕܥܝܐ ܐܢ ܚܕ ܐܢܫܐ ܐܝܬ ܠܗ ܐܗܐ virus، ܗܪ ܓܢܗ ܕܐ ܒܠܟܐ ܕܠܐ ܝܕܥ، ܣܒܒ ܐܝܬ ܠܗ ܚܕ ܡܬܚܐ ܩܕ ܠܐ ܝܠܗ ܓܢܗ ܡܚܙܘܝܗ. ܒܚܝܠܐ ܕܐܠܗܐ ܗܝܟ ܚܕ ܡܢܢ ܠܐ ܗܘܝ ܠܗ ܐܗܐ ܡܪܥܐ، ܐܝܢܐ ܐܡܪܢ ܐܗܐ ܡܪܥܐ ܩܐ ܟܠܗ ܟܐ ܡܨܐ ܗܘܐ، ܐܢ ܠܐ ܢܛܪܚ ܠܗ ܓܢܢ. ܒܣ ܦܝܫܚ ܓܘ ܒܬܘ̈ܬܢ، ܒܐܘܪܚܐ ܕtelephone، ܒܐܘܪܚܐ ܕSkype، ܝܢ ܟܠ ܕܐܟܝ ܕܝܠܗ، ܡܘܝܕܠܐ ܗܡܙܡܚ، ܒܪܟܚ ܥܐܕܐ ܕܐܘܝܕܠܐ، ܩܝܡܬܐ ܕܡܪܢ ܒܪܟܚ ܠܗ ܩܐ ܐܘܝܕܠܐ. ܐܝܢܐ ܠܐ ܐܙܠܚ ܟܣ ܐܘܝܕܠܐ، ܗܠ ܚܙܚ ܐܗܐ ܡܢܕܝ ܡܘ ܒܕ ܗܘܝܐ. ܐܠܐ ܝܠܗ ܐܚܟܝ ܠܐܟܐ، ܝܠܗ ܕܟܠ ܕܘܢܝܐ. ܟܠ ܕܘܢܝܐ ܐܗܐ ܡܢܕܝ ܐܬܝܬܐ ܝܠܗ ܩܐ ܕܝܗ، ܩܘܡܬܐ ܝܠܗ، ܒܣ ܥܒܕܚ ܗܘ ܫܘܠܐ ܕܩܕ ܠܐܙܡ ܝܠܗ. ܒܚܪܬܐ ܒܥܝܢ ܗܡܙܡܢ ܒܘܬ ܕܐܗܐ ܩܕ ܐܕܝܐ، ܩܕ ܓܘ ܒܝܬܐ ܝܘܚ، ܒܠܟܐ ܕܪܒܐ ܡܢܢ ܣܩܝܕܐ ܝܘܚ ܡܢ ܪܒܐ ܡܢܕܝܢ̈ܐ ܕܩܕ ܓܘ ܒܝܬܐ ܥܒܝܕܐ ܝܘܚ. ܐܢܐ ܩܕ ܗܡܙܘܡܢ ܡܢ ܪܒܐ ܡܢ ܦܪ̈ܨܘܦܐ ܒܐܡܪܐ ܝܢܐ ܐܚܪܢܐ ܕܘܩ ܡܢ ܒܝܬܐ ܬܡܙܬܐ، ܕܘܩ ܡܢ ܦܠܚܬܐ ܕܓܘ ܕܪܬܐ، ܡܢ ܙܪܥܬܐ، ܡܢ ܟܠ ܚܕ ܡܢܕܝ ܩܕ ܒܠܟܐ ܓܘ ܫܢ̈ܐ ܕܥܒܪ ܠܐ ܝܘܚ ܥܕܢܐ ܥܒܝܕܐ ܥܠܗ ܡܛܚ، ܐܕܝܐ ܕܘܩ ܐܢܐ ܡܢܕܝܢ̈ܐ ܥܒܕܐ. ܚܕܟܡܐ ܪܒܐ ܓܘ ܕܐܗܐ ܡܢܕܝ ܝܠܗ ܒܝܕܥܝܐ ܝܬܘܢ ܐܢ ܩܕ ܦܦܪܘܙ ܪܒܐ ܒܓܪܫܐ ܝܢܐ ܗܕܝܐ. ܣܒܒ ܓܘ ܒܝܬܐ ܝܢܐ، ܠܝܬ ܠܗܘܢ ܚܕ ܡܢܕܝ ܩܕ ܥܒܕܐ، ܐܝܐ ܡܙܝܘܕܐ ܝܢܐ. ܐܝ ܕܬܪܝ ܝܠܗ ܫܬܝܬܐ ܕܐܠܟܘܗܘܠ. ܪܒܐ ܡܢ ܦܪ̈ܨܘܦܐ ܐܢܐ ܒܫܡܥܐ ܝܘܢ ܩܕ ܚܡܪܐ ܒܫܬܝܐ ܝܢܐ، ܝܢ ܡܢܕܝܢ̈ܐ ܕalcoholic ܦܪ̈ܝܫܐ ܦܪ̈ܝܫܐ ܡܦܠܘܚܐ ܝܢܐ. ܐܚܟܝ ܒܥܝܢ ܚܕ، ܠܐ ܡܕܥܬܐ، ܐܝܢܐ ܚܕ ܕܟܪܐ ܡܕܟܪܢ ܩܕ ܒܢܝ̈ ܐܘܡܬܝ ܩܕ ܓܘ ܕܐܗܐ ܡܢܕܝ ܚܕܟܐ ܗܘܝܡܘܢ ܗܫܝܪ، ܐܕܝܐ ܕܘܙ ܠܗ ܓܘ ܒܝܬܐ ܝܘܚ ܩܕ ܒܥܝܚ ܥܕܢܢ ܡܥܒܪܚ ܠܗ، ܐܝܢܐ ܗܪ ܕܗܝ ܥܕܢܐ ܚܕܟܐ ܗܘܚ ܗܫܝܪ ܥܠ ܕܐܢܝ ܥܕܬܢ، ܠܐ ܡܙܝܕܚ ܥܠܝܗܝ، ܣܒܒ ܚܪܬܐ ܗܘܝܐ ܝܠܗ ܪܒܐ ܟܬܘܢ ܩܕ ܡܢ ܕܐܗܐ ܡܢܕܝ ܐܝܕܐ ܓܪܫܚ. ܚܕܟܐ ܐܝܬ ܚܘܪܙܐ ܕܥܒܪ ܩܕ ܗܡܙܘܡܚ ܗܘܐ ܒܘܬ alcoholic ܘalcoholism. ܒܝܕܥܝܐ ܝܬܘܢ alcoholism ܠܐ ܝܠܗ ܚܕ ܡܢܕܝ ܩܕ ܐܢ ܚܕ ܐܢܫܐ ܫܬܐ، ܡܐܟ ܟܬܢܝ ܗܘܐ ܪܘܝܐ، ܬܢܝ ܠܗ ܗܘ ܦܪܨܘܦܐ ܝܠܗ alcoholic. ܠܐ. Alcoholic ܟܐ ܡܨܐ ܗܘܐ ܚܕ ܐܢܫܐ ܪܒܐ ܦܠܚܐ، ܗܘܐ ܓܘ إدارة، ܓܘ ܕܘܟܢ̈ܐ ܪܒܐ، ܒܠܟܐ corporate ܕܘܟܢ̈ܐ ܗܘܐ ܦܠܚܐ، ܐܝܢܐ ܗܘܐ alcoholic، functional alcoholic ܐܡܪܐ ܝܢܐ. ܒܣ alcoholism ܠܐ ܝܠܗ ܚܕ ܡܢܕܝ ܩܕ ܪܒܐ ܓܗ̈ܐ ܓܢܗ ܡܚܙܝܐ ܠܗ، ܝܢ ܗܘ ܦܪܨܘܦܐ ܐܘܚܟܐ ܗܘܐ ܪܘܝܐ ܩܕ ܓܢܗ ܡܚܙܐ ܠܗ. ܚܕ ܡܢܕܝ ܝܠܗ ܩܕ ܐܕܡܓܕ ܐܢܐ ܒܚܫܒܢ ܓܘ ܕܐܢܝ ܟܡܐ ܫܢ̈ܐ ܕܥܒܪ ܩܕ ܐܢܐ ܦܠܚܬܢ ܡܢ ܪܒܐ ܡܢ ܦܪ̈ܨܘܦܐ، ܚܙܝܬܢ ܩܕ ܥܕܬ ܥܒܝܕܐ ܝܢܐ، ܝܠܝܦܐ ܝܢܐ ܝܢ addiction ܡܘܫܟܚܐ ܝܢܐ ܥܠ ܪܒܐ ܡܢ ܡܢܕܝܢ̈ܐ. ܚܕ ܡܢܕܝ ܟܡ ܒܘܫ ܚܪܒܐ ܩܕ ܐܢܐ ܚܙܝܬܘܢ ܝܠܗ ܐܝܬ ܩܕ addiction ܡܘܫܟܚܐ ܝܢܐ ܥܠ alcohol. Alcohol ܝܠܗ ܚܕ drug ܟܡ ܚܝܠܢܐ ܘܪܒܐ ܪܒܐ ܟܬܘܢ ܩܐ ܬܪܟܬܗ ܘܡܪܬܝܬܐ ܕܥܠ ܡܪܙܐ. ܣܒܒ ܦܓܪܐ ܠܐ ܝܠܗ ܒܫܒܩܐ. ܦܓܪܐ ܒalcohol ܪܒܐ ܒܘܫ ܟܬܘܢ ܝܠܗ ܩܕ ܐܚܪܢܐ ܠܐ ܡܛܐ ܥܠܗ alcohol ܗܠ ܡܢ drug ܐܚܪܢܐ. ܐܢܐ ܚܙܝܬܢ ܦܪ̈ܨܘܦܐ ܩܕ ܒܥܝܢܐ ܬܪܓܝܠܐ heroin. ܪܒܐ ܒܘܫ ܗܣܢܝ ܬܘܪܓܘܢܐ، ܒܠܟܐ ܬܠܬܐ ܚܡܫܐ ܝܘܡܢ̈ܐ، ܪܒܐ ܪܒܐ ܓܪܫܐ ܫܒܥܐ ܝܘܡܢ̈ܐ، ܗܠܒܬ ܒܕܪܡܢܢ̈ܐ ܘܢܛܪܬܐ ܕܝܗ، ܐܝܢܐ ܒalcohol ܒܠܟܐ ܕܗܠ 21 ܝܘܡܐ ܕܐ ܓܪܫܬܐ ܝܠܗ، ܣܒܒ alcohol ܝܠܗ ܗܝ drug ܩܕ ܗܝ ܥܕܢܐ ܕܓܘ ܬܪܟܬܗ ܝܢܐ، ܝܠܗ ܪܒܐ ܪܒܐ dangerous. ܦܪܨܘܦܐ ܟܐ ܡܨܐ ܡܢ ܐܝܕܐ ܐܙܠ، ܐܝܢܐ ܗܝܟ ܚܕ drug ܗܕܟܐ ܠܐ ܝܠܗ. ܒܣ ܚܕܟܐ ܗܘܝ ܠܢ ܒܘܫ، ܒܝܕܥܝܐ ܝܬܘܢ control ܥܠ ܫܬܝܬܐ ܕalcohol، ܥܠ ܗܕ ܦܦܪܘܙ ܓܪܫܬܐ، ܣܒܒ ܐܡܪܢ ܐܘܚܟܐ ܕܐܚܪܢܐ ܗܘܝܚ ܒܝܬܐ، ܗܘܝܚ ܣܩܝܕܐ، ܒܠܟܐ ܕܒܪܚܫܚ ܥܠ ܓܒܐ ܕܐܢܐ ܡܢܕܝܢ̈ܐ. ܐܢܐ ܟܡܐ ܫܢ̈ܐ ܝܠܗ ܩܕ ܫܘܠܝ ܝܠܗ ܦܠܚܬܐ ܡܢ ܦܪ̈ܨܘܦܐ ܕܩܕ addiction ܐܝܬܠܗܘܢ. ܐܢܐ ܐܗܐ ܡܢܕܝ ܩܕ ܦܘܪܡܝܬܢ ܡܢܗ ܝܢܐ ܚܕܟܡܐ ܦܪ̈ܨܘܦܐ ܕܡܓܕ ܪܒܐ ܪܒܐ ܡܗܘܡܢ̈ܐ، ܪܒܐ talented، ܐܝܢܐ ܕܘܟܐ ܕܦܫܡܬܐ ܝܠܗ ܩܕ ܒܢܦܠܐ ܝܢܐ ܓܘ ܕܐܗܐ ܐܘܪܚܐ، ܘܒܝܕܥܝܐ ܝܬܘܢ ܚܕ ܡܢܕܝ ܩܕ ܪܒܐ ܪܒܐ ܩܐ ܕܝܗܝ ܝܠܗ ܥܓܙܢܬܐ، ܝܠܗ ܗܝ ܙܕܘܥܬܐ ܩܕ ܒܥܝ ܬܪܓܝܠܐ. ܣܒܒ ܦܓܪܐ ܥܓܘܙܐ ܝܠܗ، ܐܝܢܐ ܗܝ adjusted ܦܓܪܐ ܝܠܗ ܐܚܟܝ ܩܐ ܕܐܢ ܟܡܐ ܝܘܡܢ̈ܐ، ܐܢ ܐܙܠܝ ܥܠ ܚܕܟܡܐ ܕܘܟܢ̈ܐ ܩܕ ܡܨܝ ܩܐ ܕܝܗ ܗܝܪܝ ܒܕܪܡܢܐ، ܒܕܟܬܘܪ̈ܐ، ܒnurse، ܐܗܐ ܡܢܕܝ ܟܐ ܡܨܝ ܡܬܝ ܠܗ ܥܠ ܡܪܙܐ. ܒܝܕܥܝܐ ܝܘܢ ܟܬܘܢ ܝܠܗ، ܒܝܕܥܝܐ ܝܘܢ ܙܕܘܥܬܐ ܐܝܬܠܗ، ܐܝܢܐ ܟܐ ܡܨܐ ܦܝܫܐ ܡܘܬܝܬܐ ܥܠ ܡܪܙܐ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܟܐ ܡܨܝܬܘܢ ܩܪܝܬܘܢ ܠܢ. ܐܢܐ ܒܬ ܚܕܝܢ ܐܢ ܡܨܢ ܩܐ ܕܝܘܟܘܢ ܗܝܪܢ. ܐܢ ܐܝܬܠܘܟܘܢ ܚܕܟܡܐ ܦܪ̈ܨܘܦܐ ܩܕ ܒܝܕܥܝܐ ܝܬܘܢ ܓܘ ܕܐܗܐ ܡܢܕܝ، ܝܢܐ ܥܓܘܙܐ ܝܢܐ، ܐܢ ܒܥܝ ܟܐ ܡܨܝ ܫܩܠܝ ܗܝܪܬܐ ܘܒܣܡܝ ܠܗ ܓܢܗ، ܣܒܒ ܐܝܬ ܩܕ ܦܓܪܐ ܒܣܡܐ ܝܠܗ، ܐܝ ܚܕ part ܪܒܐ، ܒܝܕܥܝܐ ܝܬܘܢ ܟܐ ܡܨܢ ܬܢܝܢ ܚܕ part ܪܒܐ ܙܥܘܪܬܐ ܝܠܗ، ܣܒܒ ܐܝܢ ܟܐ ܗܘܝܐ control ܥܒܕܘ. ܐܝܢܐ ܡܢ ܒܬܪ ܗܕܐ، ܗܘ ܡܢܕܝ ܩܕ ܓܘ ܬܚܡܢܬܐ ܕܐܢܐ ܦܪ̈ܨܘܦܐ ܝܠܗ، ܐܝ ܝܠܗ ܩܕ ܡܢܕܪܫ ܒܓܪܫܐ ܝܠܗ ܥܠ ܕܗܝ ܐܘܪܚܐ ܩܕ ܡܢܕܪܫ ܐܙܠܝ ܒܬܪ ܕܗܘ substance. ܐܝܬܪ ܐܝܐ ܪܒܐ ܐܢܢܩܝܬܐ ܝܠܗ ܩܕ ܒܐܘܪܚܐ ܕܬܚܡܢܬܐ، psychological، ܦܠܚܝ ܡܢܗ ܘܡܕܥܝ ܠܗܘܢ ܩܕ ܟܐ ܡܨܝ ܗܘܝ ܠܗܘܢ ܚܕ ܚܝܘܬܐ ܪܒܐ ܫܦܝܪܬܐ، ܚܕ ܚܝܘܬܐ ܣܠܡ ܡܢ ܟܠܦܬܐ، ܡܢ ܚܙܡܢ̈ܐ، ܡܢ ܕܘܣܬ̈ܐ. ܐܝܢܐ ܠܐ ܐܙܠܝ ܐܚܪܢܐ ܒܬܪ ܕܐܗܐ ܡܢܕܝ. ܐܝܬ ܪܒܐ ܡܢ ܦܪ̈ܨܘܦܐ ܩܕ ܐܢܐ ܦܠܚܬܢ ܡܢܗ، ܩܕ ܚܙܝܬܢ ܡܢ ܕܗܝ ܫܘܪܝܐ ܕܐܗܐ ܡܢܕܝ ܩܕ ܐܬܝܐ ܝܢܐ ܩܕ ܬܪܟܬܘ، ܗܠ ܐܝܩܐ ܕܬܘܪܓܘܢܐ، ܗܠ ܐܝܩܐ ܕtherapy ܩܐ ܕܝܗ ܦܝܫܬܐ ܝܠܗ ܝܘܗܒܠܬܐ، ܫܩܝܠܐ ܝܢܐ therapy، ܐܝܬܪ ܒܗܕܐ ܐܢܝ ܚܝܫܐ ܝܢܐ ܥܠ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ ܥܠ program ܐܚܪ̈ܢܐ ܩܕ ܗܘܝܪܬܐ ܝܠܗ ܩܕ ܦܝܫܝ ܣܠܡܬ، ܣܠܡܬܘܬܐ ܕܓܢܗ ܒܝܕܥܝܐ ܕܐܢܢܩܝܬܐ ܚܙܝ ܠܗ، and ܗܘܝ ܠܗܘܢ ܚܕ ܚܝܘܬܐ ܪܒܐ ܫܦܝܪܬܐ. ܒܣ ܐܗܐ ܡܢܕܝ ܟܐ ܗܘܝܐ ܩܐ ܟܠ ܚܕ ܐܢܫܐ ܩܕ ܓܘ ܕܐܗܐ ܐܘܪܚܐ ܢܦܝܠܐ ܝܠܗ، ܟܐ ܗܘܝܐ ܩܐ ܕܝܗ ܗܝܘܪܐ، ܐܚܟܝ ܓܪܓ ܗܝ ܦܨܘܠܬܐ ܩܕܡܝܬܐ ܫܩܠܝ ܠܗ ܩܕ ܩܪܝ ܩܐ ܗܝܪܬܐ. ܚܙܝܡܘܢ ܥܙܝܙܝ ܒܢܝ̈ ܐܘܡܬܝ، ܐܗܐ ܡܢܕܝ ܝܠܗ ܩܐ ܟܠܗ. ܠܐ ܝܠܗ ܐܚܟܝ ܩܐ ܢܘܟܪ̈ܝܐ. ܠܐ ܚܫܒܝܬܘܢ ܩܕ ܐܚܢܢ ܐܬܘܪ̈ܝܐ ܗܝܟ ܥܕܢܐ ܓܘ ܕܐܗܐ ܩܨܬ ܠܐ ܝܘܚ، ܝܘܚ ܪܒܐ ܡܢ ܐܬܘܪ̈ܝܐ ܕܝܢ ܝܢܐ ܓܘ ܕܐܗܐ ܟܬܪܐ، ܐܝܬܠܗܘܢ addiction. ܐܝܢܐ ܒܙܕܥܝܐ ܝܢܐ، ܒܢܚܦܐ ܝܢܐ ܐܬܝ ܠܩܕܡܐ ܫܩܠܝ ܦܨܘܠܬܐ ܩܐ ܫܩܠܬܐ ܕܗܝܪܬܐ. ܬܝܡܘܢ ܗܝܪܚ ܚܕ ܕܗܘ ܐܚܪܢܐ. ܬܝܡܘܢ ܩܕ ܐܗܐ ܡܢܕܝ ܠܐ ܥܒܕܚ ܠܗ ܚܕ ܡܢܕܝ ܩܕ ܐܢܝ ܦܪ̈ܨܘܦܐ ܩܕ ܝܢܐ ܓܘ addiction ܠܐ ܡܨܝ ܐܬܝ ܫܩܠܝ ܗܝܪܬܐ. ܩܡܘ؟ ܡܢ ܢܟܦܐ، ܡܢ ܥܒܘܪ، ܡܢ ܕܐܢܝ ܡܢܕܝܢ̈ܐ. ܬܝܡܘܢ ܐܢܝ ܡܢܕܝܢ̈ܐ ܡܬܚ ܠܗܘܢ ܥܠ ܡܪܙܐ. ܬܝܡܘܢ ܗܝܪܚ ܚܕ ܕܗܘ ܐܚܪܢܐ ܩܕ ܚܕ ܐܘܡܬܐ ܣܠܡܬ ܗܘܝ ܠܢ. ܐܝܟ ܕܐܡܝܪܝ ܐܢܐ، ܐܢܐ ܟܡܐ ܫܢ̈ܐ ܦܠܚܢ ܓܘ ܕܐܗܐ field، ܓܘ ܕܐܗܐ ܐܘܪܚܐ ܩܕ ܗܘܝܪܬܢ ܪܒܐ ܡܢ ܒܢܝ̈ ܐܘܡܬܐ ܕܓܢܝ ܗܘܝܪܬܢ. ܐܝܢܐ ܡܢܕܝ ܩܕܡܝܐ ܩܕ ܫܡܥܝܬܘܢ ܝܠܗ ܩܕ ܐܚܢܢ ܠܐ ܒܥܝܚ ܗܘܐ ܐܬܚ ܗܘܐ ܫܩܠܚ ܗܘܐ ܗܝܪܬܐ، ܣܒܒ ܠܐ ܒܥܝܚ ܗܘܐ ܫܡܢ ܚܪܒ ܗܘܐ، ܥܒܘܪܢ ܐܙܠ ܗܘܐ، ܥܒܘܪܐ ܕܐܒܗ̈ܢ، ܥܒܘܪܐ ܕܟܠܦܬܢ، ܥܒܘܪܐ ܕܛܝܦܢ. ܐܢܝ ܡܢܕܝܢ̈ܐ ܡܬܚ ܠܗܘܢ ܥܠ ܡܪܙܐ. ܐܚܢܢ ܒܪܢܫܐ ܝܘܚ، ܒܪܢܫܐ ܟܐܟܠܛ. ܐܝܢܐ ܐܝܐ ܠܐ ܝܠܗ ܩܕ ܗܘ ܚܠܛܐ ܗܡܫܐ ܦܐܫ ܒܐܢܫܐ. ܬܝܡܘܢ ܗܝܪܚ ܩܐ ܚܕ ܕܗܘ ܐܚܪܢܐ، ܫܩܠܚ ܗܝܪܬܐ، ܚܝܕܚ ܘܠܐ ܡܣܠܝܚ ܚܕ ܕܗܘ ܐܚܪܢܐ. ܐܢ ܚܕ ܦܪܨܘܦܐ ܐܝܬܠܗ ܐܗܐ problem، ܐܝܬܠܗ ܐܗܐ ܟܬܪܐ ܓܘ ܚܝܘܬܗ، ܐܬܩ ܠܩܕܡܐ، ܫܩܠ ܗܝܪܬܐ. ܬܝܡܘܢ ܒܢܚ ܠܗ ܗܝ ܕܘܟܐ ܕܩܕ ܐܬܝ ܫܩܠܝ ܗܝܪܬܐ. ܐܢܐ ܪܡܝܠܐ ܪܘܣܬܡܘ ܓܘ Voice for Hope، ܝܘܢ ܚܕ ܡܢ ܗܝܪܢܬܐ ܕܐܢܝ ܦܪ̈ܨܘܦܐ ܩܕ ܐܬܝ ܫܩܠܝ ܗܝܪܬܐ، ܘܒܬ ܥܒܕܢ ܟܘܡܐ ܕܩܕ ܡܢ ܐܝܕܝ ܦܠܛܐ ܝܠܗ، ܗܝܪܢܘܢ ܐܢܝ ܥܙܝܙ̈ܐ، ܩܕ ܚܕ ܚܝܘܬܐ ܫܦܝܪܬܐ ܗܘܝ ܠܗܘܢ، ܣܠܡܬ ܡܢ ܚܙܡܢ̈ܐ، ܡܢ ܟܠܦܬ̈ܐ. ܐܢܐ ܚܙܝܬܘܢ ܐܗܐ ܡܢܕܝ ܕܗܘܐ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܩܪܝܬܘܢ ܠܢ، ܒܚܕܝܢ ܗܝܪܢܘܟܘܢ. ܐܚܟܝ ܒܢܝ̈ ܐܘܡܬܝ ܬܝܡܘܢ، ܡܢܕܪܫ ܐܢܐ ܐܗܐ ܡܢܕܝ ܐܡܪܢ ܣܒܒ ܒܝܕܥܝܢ ܪܒܐ ܐܢܢܩܝܐ ܝܠܗ، ܬܝܡܘܢ ܐܗܐ ܡܢܕܝ ܕܥܒܪ، ܫܡܢ ܒܬ ܚܪܒ، ܐܝ ܗܘܪ ܡܘ ܥܒܕܚ، ܐܢܐ ܡܢܕܝܢ̈ܐ ܡܬܚ ܠܗܘܢ ܥܠ ܡܪܙܐ. ܐܢܐ ܡܢܕܝܢ̈ܐ ܠܐ ܝܢܐ ܐܢܢܩܝܐ. ܗܘ ܡܢܕܝ ܟܡ ܐܢܢܩܝܐ ܝܠܗ ܩܕ ܗܝܪܚ ܩܐ ܕܗܘ ܦܪܨܘܦܐ ܩܕ ܡܢ ܐܝܕܐ ܠܐ ܐܙܠ، ܕܥܪ ܥܠ ܚܕ ܚܝܘܬܐ ܨܦܝܝ، ܥܠ ܚܕ ܚܝܘܬܐ ܫܦܝܪܬܐ، ܩܕ ܗܘܐ ܫܘܗܪܐ ܩܐ ܕܝܢ. ܒܗܝ ܥܕܢܐ ܕܐܚܢܢ ܕܐ ܚܕܚ ܒܝܗ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܕܢܘܟܘܢ ܕܒܝܚܐ ܠܘܟܘܢ ܥܠ ܓܫܩܬܐ ܕܐܗܐ program، ܩܐ ܕܝܝ ܡܢܕܪܫ ܟܕܠܘܟܘܢ ܓܘ ܒܬܘ̈ܬܘܟܘܢ، ܓܘ ܕܐܢܝ ܥܕܢܬ̈ܐ ܡܢܕܪܫ ܒܥܝܢ ܚܕ reminder ܝܗܒܢ ܩܕ ܗܫܝܪ ܗܘܝܬܘܢ، ܗܝ ܥܕܢܐ ܕܦܠܛܝܬܘܢ، ܗܘ ܡܢܕܝ ܕܘܓܒ ܝܠܗ ܥܒܕܝܬܘܢ ܠܗ، ܘܣܠܡܬܘܬܐ ܕܓܢܘܟܘܢ ܚܡܝܬܘܢ ܠܗ، ܘܐܝܐ census ܕܠܐ ܡܢܫܝܬܘܢ ܠܗ. ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܫܒܬܐ ܕܒܐܬܝܐ ܝܠܗ، ܢܛܘܪܘܢ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܒܫܝܢܐ.